ܐܚܬܢ ܐܝܟ ܐܘܡܬܐ ܐܬܘܪܝܬܐ، ܠܐ ܝܘܚ ܐܚܟܝ ܓܘ 1914 ܗܠ 1915، 18 ܩܬܢ ܗܘܝ ܩܛܝܠܐ. ܗܪ ܕܐܟܝ ܚܙܐ ܠܘܟܘܢ ܟܠ 11 ܫܢ̈ܐ ܦܠܓܐ ܚܕ ܩܛܠܐ ܗܘܐ ܠܗ ܓܘ ܐܘܡܬܐ ܐܬܘܪܝܬܐ، ܪܒܐ ܦܪܡܐ ܦܪܝܫܐ ܦܪܝܫܐ ܗܘܝܢܐ. ܚܕ ܡܢܕܝ ܐܝܬܢ ܩܕ ܒܢܝ̈ ܐܘܡܬܐ ܕܝܢ، ܚܕܟܐ، ܐܬ ܒܣ 7 ܒܕܒܚ، ܝܥܢܝ 24 ܒܐܦܪܝܠ، ܚܕܟܐ ܓܪ ܦܘܪܫܘܢܝܐ ܐܝܬܢ ܒܝܠ ܕܐܢܝ ܬܪܝ، ܓܪ ܐܝܐ ܪܒܐ ܒܣܝܦܝܘܬܐ ܗܡܙܡܚ ܥܠܘܗ. ܐܚܬܢ ܐܝܟ ܐܘܡܬܐ ܐܬܘܪܝܬܐ، ܩܡ ܬܐܙܚ ܥܠ ܐܪܡܢܝ̈ܐ، ܩܕ 24 ܒܐܦܪܝܠ ܒܬ ܕܒܩܘܢ ܐܝܟ ܝܘܡܐ ܕܣܗܕ̈ܐ ܘܦܠܛܐ ܝܢܐ، ܟܠ business ܒܕܒܪܐ ܝܢܐ ܘܟܠ ܚܕ ܫܘܠܐ ܥܒܕܐ ܝܢܐ. ܩܡܘ ܐܪܡܢܝ̈ܐ ܐܝܟ ܚܕܐ ܐܘܡܬܐ، ܒܬܪ ܦܪܡܐ ܕܩܕ ܗܘܐ ܠܗ ܡܢ 1914 ܗܠ 1918، ܗܪ ܒܕܗܝ ܥܕܢܐ ܐܝܬ ܗܘܐ ܠܗܘܢ ܩܐ ܓܢܝܗܝ حزب داشناک ܘܗܪ ܒܕܗܝ ܥܕܢܐ ܫܪܘܝܐ ܝܢܐ ܦܠܚܐ ܠܗ ܩܐ ܫܩܠܬܐ ܕܗܩܘܝܬ̈ܐ. ܒܐܬܝܐ ܝܢܐ ܚܕ ܝܘܡܐ ܩܕ ܩܐ ܓܢܝܗܝ ܦܪܫܝܢܝ، ܐܝܟ ܝܘܡܐ ܕܣܗܕ̈ܐ. ܩܕ ܐܝܩܪܐ ܡܬܝ ܥܠ ܣܗܕ̈ܐ، ܥܠ ܕܐܢܝ ܬܚܡܢܝܬ̈ܐ ܩܕ ܐܝܬ ܗܘܐ ܠܗܘܢ. ܒܐܬܝܐ ܝܢܐ 24 ܒܐܦܪܝܠ ܦܪܫܘܢܐ. ܩܡܘ 24 ܒܐܦܪܝܠ ܦܪܫܘܢܐ؟ ܒܕܗܘ ܓܘܪܐ ܕܩܕ ܒܝܕܥܝܐ ܝܘܚ، ܐܢܐ ܦܠܓܝ ܐܪܡܢܝܐ ܝܠܗ، ܝܡܝ ܐܪܡܢܝܬܐ ܝܠܗ، ܘܒܝܢ ܒܫܢ̈ܐ ܓܘ ܐܪܡܢܝ ܗܠ high school. ܒܕܗܘ ܓܘܪܐ ܩܕ ܒܝܕܥܝܐ ܝܘܚ ܐܠܗ ܩܕ 100 ܓܢܝܗܝ ܩܕܡܝܐ ܕܐܪܡܢܝ ܩܕ ܠܒܘܠܐ ܝܢܐ، ܒܩܛܠܐ ܝܢܐ، ܝܗܘܐ ܝܘܡܐ ܕ24 ܒܐܦܪܝܠ. ܒܘܬ ܕܐܝܢ ܐܪܡܢܝ ܩܐ ܓܢܝܗܝ 24 ܒܐܦܪܝܠ ܒܕܒܩܘܢܐ. ܐܚܬܢ ܐܝܟ ܐܬܘܪ̈ܝܐ، ܐܝܟ ܐܘܡܬܐ ܐܬܘܪܝܬܐ، ܗܝܟ ܐܢܫܐ ܠܝܬܢ ܐܙܠ ܥܠ ܗܩܘܝܬܢ، ܗܠ ܓܘ ܫܢܬܐ ܕ60 70 ܩܕ ܒܐܬܝܐ ܝܢܐ 7 ܒܕܒܚ، ܩܕ ܝܢ ܦܪܫܘܢܐ ܐܝܟ ܝܘܡܐ ܕܣܗܕ̈ܐ. ܚܠܛܐ ܠܐܟܐ ܝܠܗ. 7 ܒܕܒܚ ܠܐ ܝܠܗ ܐܚܟܝ 1933. ܪܒܐ ܐܢܫ̈ܐ، ܥܕܢܐ 7 ܒܕܒܚ ܒܣ ܗܡܙܘܡܐ ܝܢܐ، ܒܕܪܐ ܝܢܐ ܥܠ ܦܪܡܐ ܕܣܡܝܠܐ. ܝܥܢܝ ܐܝ ܬܫܥܝܬܐ ܕܣܗܕ̈ܐ ܕܝܢ ܣܪܛܘܢܐ ܝܢܐ ܪܒܐ ܣܘܪܬܐ. ܐܚܬܢ ܓܘ ܣܡܝܠܐ، ܚܕ ܡܢܝܢܐ ܡܢ 3 ܗܠ 6000، ܠܐ ܝܘܢ ܒܚܠܛܐ، ܪܒܐ ܣܗܕ̈ܐ ܠܐ ܝܠܗ ܗܘܝܐ. ܐܚܬܢ ܣܗܕ̈ܢ ܗܘܝܢܐ ܡܢ 1800 ܠܡܕܐ، 48، 82، 14، 18، 33، ܐܕܝܘܡ ܝܘܡܐ ܕܣܗܕ̈ܐ ܝܘܚ ܐܚܬܢ. ܘܐܝܢܐ 7 ܒܕܒܚ ܝܠܗ ܬܚܪܘܢܝܐ ܟܠ ܣܗܕ̈ܐ ܕܐܘܡܬܐ ܕܝܢ. ܐܚܬܢ ܠܐ ܝܘܚ ܒܣܢܝܐ 24 ܒܐܦܪܝܠ، ܐܚܬܢ ܕܒܫܪܝܟܐ ܝܘܚ ܥܡܗ، ܐܝܢܐ ܠܐ ܝܠܗ 24 ܒܐܦܪܝܠ ܝܘܡܐ ܕܝܢ. ܐܝܢܐ ܣܒܒ ܐܚܬܢ ܕܒܝܕܥܝܐ ܝܘܚ ܓܘ ܕܗܘ ܩܛܠܐ ܩܕ ܐܢܝ ܗܘ ܝܘܡܐ ܒܕܒܩܘܢܐ ܒܢܝ̈ ܐܘܡܬܐ ܕܝܢ ܕܗܘܝܢܐ، ܫܪܘܟܐ ܝܘܚ ܥܡܗ، ܐܝܢܐ ܠܐ ܝܠܗ ܕܐܟܝ ܡܝܩܪܐ ܢܘܪܝ ܦܘܩܕ ܠܗ ܫܢܬܐ ܕܥܒܪ ܠܐ ܩܘܒܠ ܠܗܘܢ ܩܐ ܫܡܐ ܕܐܬܘܪܝܐ ܗܘܐ ܠܗ. ܗܠܒܬ ܚܕ ܡܢܕܝ ܐܝܬܢ ܓܘ ܝܘܪܘܦ ܪܒܐ ܒܘܫ ܫܦܝܪܬܐ ܦܘܠܚܢܐ ܐܬܘܪܝܐ ܡܢ ܐܪܡܢܝܐ. ܐܚܟܝ problem ܕܝܢ ܚܕܟܐ ܓܘ ܐܡܪܝܟܐ ܝܠܗ ܩܕ ܐܝ ܕܐ ܒܢܝܚܐ ܚܕ ܒܝܬ ܙܪܙܢܝ. ܐܝܢܐ ܐܚܬܢ ܝܘܡܐ ܕ7 ܒܕܒܚ ܠܐ ܝܘܚ ܫܪܘܟܐ، ܐܝܩܪܐ ܠܐ ܝܘܚ ܡܬܘܒܐ ܓܢܢ ܩܐ ܓܢܢ. ܐܢ ܥܠ ܐܪܝܠܐ ܫܒܬܐ ܝܥܢܝ، ܗܝܟ ܐܢܫܐ ܠܝܬ. ܝܘܡܐ ܕܣܗܕ̈ܢ ܝܠܗ. ܠܐ ܝܠܗ؟ ܐܪܡܢܝܐ، ܗܡܫܐ ܓܢܢ ܡܕܒܘܩܐ ܝܘܚ ܡܢ ܐܪܡܢܝܐ، ܡܢ ܡܠܬ̈ܐ ܐܚܪ̈ܢܐ. ܫܢܬܐ ܕܥܒܪ، 24 ܒܐܦܪܝܠ ܦܝܠܗ ܗܘܐ ܝܘܡܐ ܕܥܐܕܐ ܓܘܪܐ. ܝܕܥܝܬܘܢ ܡܘ ܥܒܕ ܠܗܘܢ؟ ܐܪܡܢܝܐ ܩܕܡܬܐ ܚܫ ܠܗܘܢ، ܪܙܐ ܪܝܙܐ ܩܕ ܒܣ ܣܗܕ̈ܐ ܐܝܬ ܗܘܐ ܠܗܘܢ، ܟܠ ܥܒܝܕܐ ܠܗܘܢ، ܒܪܟܐ ܐܬܪܐ ܥܐܕܐ ܥܒܕ ܠܗܘܢ. ܐܝܢܐ ܐܚܬܢ ܗܝܟ ܥܕܢܐ ܫܘܠܐ ܠܐ ܕܚܠܗ. ܐܚܬܢ ܓܪܓ ܓܢܢ ܩܐ ܓܢܢ ܩܕܡܝܬܐ ܐܝܩܪܐ ܡܬܚܢ، ܩܕ ܢܘܟܪ̈ܝܐ ܩܐ ܕܝܢ ܙܐ ܐܝܩܪܐ ܡܬܝܢܝ. ܐܚܬܢ ܢܝܚܐ ܢܝܚܐ ܓܪܓ ܫܠܫܚ، 7 ܒܕܒܚ ܝܠܗ ܚܕ ܝܘܡܐ ܪܒܐ ܩܕܝܫܐ ܩܐ ܕܝܢ. ܐܢ ܐܢܫ̈ܐ ܩܕ ܦܘܠܚܢܐ ܥܠ ܐܪܝܚܐ ܫܒܬܐ ܟܘܡ ܓܪܓ ܢܝܚܐ ܢܝܚܐ ܝܠܦܝ ܐܘܦ ܫܩܠܝ ܗܘ ܝܘܡܐ. ܚܕ ܝܘܡܐ ܓܘ ܫܢܬܐ ܩܐ ܓܢܗ ܠܐ ܫܘܠܐ، ܩܕ ܡܥܒܕܚ 7 ܒܕܒܚ، ܠܐܟܐ ܠܐ ܗܘܝ 200 ܓܢܬ̈ܐ، 300 ܓܢܬ̈ܐ. 7 ܒܕܒܚ ܝܠܗ ܚܕ ܝܘܡܐ ܐܘܡܬܢܝܐ. ܓܪܓ ܗܘܝ 2000 ܓܢܬ̈ܐ. ܐܝܐ ܝܠܗ ܣܪܣܠܘܬܐ. ܕܐܟܝ ܡܝܩܪܐ ܢܘܪܝܟ ܦܘܩܕ ܠܗ، ܐܚܬܢ ܫܢܬܐ ܕܥܒܪ ܐܝܬ ܗܘܐ ܠܢ 5K، 10K ܘܪܚܛܐ ܐܝܬ ܗܘܐ ܠܢ ܩܐ ܝܠ̈ܐ ܙܥܘܪ̈ܐ 1 mile. ܐܗܐ ܫܢܬܐ ܙܐ، ܗܪ ܐܝ ܡܢܕܝ ܓܘ September ܒܬ ܗܘܐ، 8 ܒܝܪܚܐ، ܠܐ ܝܠܗ، 8 ܒܝܪܚܐ ܗܪ ܓܘ ܕܗܝ Balboa Park، Woodley Park ܩܕ ܐܝܬܢ. ܫܢܬܐ ܕܥܒܪ ܩܐ ܫܪܝܬܐ ܪܒܐ ܨܦܝܝ ܗܘܐ. ܐܝܬ ܗܘܐ ܠܢ ܚܕ ܕܪܝܐ ܗܪ ܒܢܝ̈ ܐܘܡܬܢ ܫܘܪܟ ܗܘܐ، ܗܪ ܒܕܗܝ ܥܕܢܐ ܐܝܬ ܗܘܐ ܠܢ ܡܢ ܢܘܟܪ̈ܝܐ ܙܐ ܫܘܪܟ ܗܘܐ. ܐܚܬܢ ܠܐ ܝܘܚ ܒܥܝܐ ܦܪܡܐ ܕܓܢܢ ܩܐ ܓܢܢ ܡܕܥܚ ܠܗܘܢ. ܐܚܢܢ ܒܥܝܐ ܝܘܚ ܡܕܥܚ ܩܐ ܢܘܟܪ̈ܝܐ ܙܐ. ܒܘܬ ܕܐܝܢ ܐܗܐ ܦܨܘܠܬܐ ܦܝܫܬܐ ܫܩܝܠܬܐ. ܐܗܐ ܫܢܬܐ 8 ܒܣܦܬܡܒܪ، ܡܢ ܐܕܝܐ ܐܚܢܢ ܒܛܠܒܐ ܝܘܚ ܗܝܪܬܐ ܡܢ ܟܠܘܟܘܢ. ܐܬܝܬܘܢ، ܗܝܪܬܐ ܙܘܙܢܐܝܬ ܠܐ ܝܘܚ ܒܛܠܒܐ. ܐܝ ܫܘܦܐ ܕܓܢܗ، ܚܘܒ ܟܠ ܒܥܝܐ support ܐܬ ܫܘܦܐ ܕܓܢܗ. ܐܝܢܐ ܒܥܝܐ ܝܘܚ ܗܝܪܢܐ ܗܘܝܬܘܢ ܩܐ ܡܪܝܙܝܬܐ ܩܕ ܗܘܝ ܠܢ. ܕܡܓܕ ܪܒܐ ܟܬܘܢ ܠܗ. ܐܢ ܦܪ̈ܨܘܦܐ ܩܕ ܒܥܝܐ ܝܢܐ، ܐܘܕܝ ܟܡܣܝ ܫܡܢ̈ܐ ܝܗܒܝ ܠܗܘܢ، ܐܚܢܢ ܒܬ ܗܘܝܢܐ ܚܕ ܬܓܡܝܬܐ، ܚܕ ܝܘܡܐ ܠܟܠ ܐܠܗ ܝܛܠܐ 4 ܣܥܬ̈ܐ ܝܠܗ. ܐܝܢܐ ܐܢ ܐܚܢܢ ܠܐ ܕܐܟ، ܡܐܝ ܒܥܝ ܩܕ ܝܢܐ. ܐܢ ܦܘܠܚܢ̈ܐ ܕܝܢ ܐܬܘܪ̈ܝܐ ܝܢܐ. ܐܚܢܢ ܥܕܢܐ ܟܐܦܐ ܕܐܘܡܬܐ ܐܬܘܪܝܬܐ ܡܚܝܐ ܓܘ ܣܕܪܢ، ܫܘܠܢ̈ܐ ܓܘ ܓܢܐ ܡܪܝܙܚ. ܠܐܟܐ ܒܛܠܒܐ ܝܘܚ ܡܢ ܪܒܝܢ ܡܗܘܡܢܐ، ܡܝܩܪܐ ܢܝܢܘܣ ܐܗܘ، ܩܕ ܦܘܩܕܐ ܠܗ ܕܝܠܗ ܥܡܢ ܝܠܗ، ܦܩܕ ܠܐܟܐ، ܐܝܬ ܠܗ ܚܕܟܡܐ ܢܘܪ̈ܐ. ܟܗܢ̈ܐ ܡܝܩܪ̈ܐ، ܡܝܩܪ̈ܬܐ ܡܝܩܪ̈ܐ، ܐܕܝܘܡ ܫܝܪܐ ܠܐ ܬܢܢܘܟܘܢ. ܐܕܝܘܡ ܒܝܗܒܢܘܟܘܢ State of Seyfo. ܡܐܟ ܕܐܘܒܡܐ ܝܗܒܐ ܝܠܗ State of Union، ܝܗܒܢܘܟܘܢ State of Seyfo، ܘܐܗܘܠܬܐ ܕܐܘܡܬܐ ܐܬܘܪܝܬܐ ܡܢ ܣܝܦܘ، ܘܐܝܟܐ ܕܐܟܝ ܫܪܝܚ، ܐܝܟܐ ܡܛܝܚ. ܡܐܟ ܕܐܢܝ ܓܡܥܝܬ̈ܐ ܘܒܬ ܗܘܢ ܪܒܐ ܫܪܝܪܐ ܡܢܘܟܘܢ، ܘܒܠܟܐ ܙܝܕ ܗܘܢ ܪܒܐ ܡܝܪܐ ܡܢܘܟܘܢ. ܡܐܟ ܕܐܢܝ ܓܡܥܝܬ̈ܐ ܪܒܐ ܚܙܝܚ، ܪܒܐ ܫܡܝܥܚ، ܪܒܐ ܥܒܝܕܚ. ܓܘ ܐܟܬܘܒܪ ܫܢܬܐ ܕܥܒܪܗ، ܩܛܪܗ ܡܬܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܛܗܪܢ ܐܝܪܢ، ܘܟܝܕܐ ܝܠܗ ܩܐ ܟܠܗ ܓܒ̈ܐ ܘܫܘܬܐܣ̈ܐ ܘܛܘܟܣ̈ܐ ܕܐܘܡܬܐ ܐܬܘܪܝܬܐ. ܡܢ ܕܐܢܝ ܐܢܫ̈ܐ ܕܦܝܫܐ ܝܗܘܘ ܟܝܕܐ، ܐܢܐ ܝܘܢ ܗܘܐ ܚܕ، ܪܒܝ ܝܘܣܦ ܝܗܘܐ ܬܪܝ. ܐܬܝܐ ܝܗܘܐ ܟܠܗ، ܐܚܟܝ ܚܕ ܫܘܬܐܣܐ ܕܝܠܗ ܬܪܝ ܐܢܫ̈ܐ ܓܘ ܕܝܬܪܘܝܬ، ܝܐܡܪܝ ܠܗ المنبر الديمقراطي الكلداني، دكتور ܢܘܪܝ ܡܢ ܩܝܣ ܠܐ ܝܗܘܐ ܐܬܝܐ. ܐܢ ܐܚܪ̈ܢܐ ܟܠܗ ܓܘ ܟܠܗ ܕܘܢܝܐ، ܐܝܟܐ ܐܝܬܢ ܫܘܬܦܝܬ̈ܐ، ܐܝܟܐ ܐܝܬܢ ܓܒ̈ܐ، ܐܝܟܐ ܐܝܬܢ ܫܘܬܐܣ̈ܐ، ܐܝܟܐ ܐܝܬܢ ܛܘܟܣ̈ܐ، ܐܬܝܐ ܝܗܘܐ. ܕܡܓܕ ܩܬܝ ܝܗܘܐ ܡܚܕܝܢܬܐ ܩܕ ܓܘ conference ܦܪܝܣ 1919، ܚܝܫܐ ܝܢܐ ܐܢܫ̈ܐ ܕܝܢ ܠconference، ܟܠ ܚܕ ܗܘܡܙܡ ܠܗ ܡܢ ܚܘܬ ܪܫܐ ܕܓܢܗ. ܡܕܒܪܢܐ ܕconference ܐܡܝܪܗ ܙܚܡܬ ܠܐ ܗܘܝܐ، ܐܝܬܢ ܐܘܛܚ ܬܡܘܗܐ، ܚܘܫܘܢ ܕܗܝ ܐܘܛܚ، ܣܙܓܪܘܢ ܒܠ ܐܘܝܕܠܐ ܩܕ ܚܕ ܗܡܙܡ ܫܡܘܟܘܢ. ܐܢܫ̈ܐ ܕܝܢ ܥܒܝܪܐ ܝܢܐ ܓܘ ܕܗܝ ܐܘܛܚ، ܘܗܠ ܫܢܬܐ ܕܥܒܪܗ ܠܐ ܝܗܘܐ ܦܠܝܛܐ. ܡܢܕܝ ܡܚܕܝܢܐ ܝܗܘܐ ܩܬܝ ܩܕ ܚܙܝܢ ܟܠܗ ܓܒ̈ܐ ܘܫܘܬܐܣ̈ܐ ܕܐܘܡܬܐ ܐܬܘܪܝܬܐ ܓܡܝܥܐ ܝܢܐ، ܘܩܐ ܓܗܐ ܩܕܡܝܬܐ ܦܠܫܐ ܠܐ ܝܠܗ ܗܘܝܐ ܓܘ ܓܡܥܝܬ̈ܐ. ܗܡܫܐ ܡܘܙܓܐ ܕܓܡܥܝܬ̈ܐ ܗܘܝܐ ܝܠܗ ܡܣܝܡܢܐ، positive. ܪܒܐ ܚܕܝܚ ܗܘܐ. ܘܐܡܝܪܝ ܩܬܝܗܝ، ܐܡܝܪܝ ܗܘܝܬܘܢ ܪܒܐ ܒܣܝܡ̈ܐ ܩܡ ܦܠܛܝܬܘܢ ܐܢܝ ܐܢܫ̈ܐ ܕܝܢ ܕ1919 ܡܢ ܕܗܝ ܐܘܛܚ. ܚܕ ܡܢܕܝ ܡܚܕܝܢܐ ܝܗܘܐ. ܐܝܢܐ ܓܘ ܕܐܢܝ ܝܘܡܢ̈ܐ ܒܬܪ ܬܪܝ ܝܪ̈ܚܐ ܬܠܬܐ ܝܪ̈ܚܐ ܒܫܡܥܐ ܝܘܢ ܚܕ ܫܩܠ ܡܩܠ. ܟܠ ܕܐܟܝ ܕܗܘܝܐ. ܦܝܫܚ ܓܘ ܐܝܪܢ ܩܘܪܒܐ ܕܬܪܝ ܫܒ̈ܬܐ، ܚܝܫܚ ܠܡܬܘܬܐ ܕܐܘܪܡܝ. ܐܗܐ ܝܗܘܐ ܡܘܢܬܝ ܩܕ ܐܙܠܢ ܠܐܘܪܡܝ. ܒܬܪ 40 ܫܢ̈ܐ ܕܫܡܝܥܐ ܝܢܐ ܩܠܝ، ܐܝܢܐ ܦܪܨܘܦܝ ܠܐ ܝܗܘܐ ܬܦܝܩܐ ܒܝܗ، ܐܢܐ ܘܪܒܝ ܝܘܣܦ ܒܝܬ ܝܘܣܦ. ܚܝܫܚ، ܝܘܚ ܗܘܐ ܕܝܢܢ̈ܐ ܩܐ ܐܬܘܪ̈ܝܐ ܕܐܝܪܢ، ܣܒܒ ܝܗܘܐ ܐܢ ܩܕܡܝ̈ܐ ܩܕ ܦܪܣ ܠܗܘܢ ܘܒܘܪܒܙ ܠܗܘܢ ܫܥܪ̈ܐ ܕܝܢ. ܪܒܐ ܚܕܝ ܠܗܘܢ، ܚܕܪܢ ܓܘ ܟܠܗ ܡܬܘܬܐ ܕܐܘܪܡܝ. ܚܕ ܡܢܕܝ ܡܥܓܙܢܐ ܝܗܘܐ. ܚܙܝܚ ܟܠܗ ܥܘܡܪ̈ܢܐ، ܐܢ ܡܬܘ̈ܬܐ ܕܠܝܬ ܒܝܗ ܚܕ ܒܝܬܐ ܝܢ ܬܪܝ ܒܬܘ̈ܬܐ ܩܕ ܩܕܝܠܐ ܗܘܐ ܟܣܠܗ، ܒܬ ܗܘܐ ܗܘܐ ܟܣ ܕܗܘ ܫܒܒܐ ܕܥܘܡܪܐ، ܝܢ ܒܬ ܗܘܐ ܗܘܐ ܩܘܪܕܝܐ ܝܢ ܒܬ ܗܘܐ ܗܘܐ ܬܘܪܟܝܐ. ܐܢܝ ܡܬܘ̈ܬܐ ܣܦܩ ܠܗܘܢ، ܒܩܝܛܐ ܒܐܬܝܐ ܝܢܐ ܐܢܫ̈ܐ ܕܝܢ ܡܢ ܐܘܪܡܝ، ܒܥܒܕܐ ܝܢܐ ܡܢܕܝܢ̈ܐ ܘܒܕܝܪܐ ܝܢܐ ܠܐܘܪܡܝ. ܠܐܟܐ ܡܚܙܘܝܐ ܝܠܗ ܩܕ ܟܡܐ ܐܚܢܢ ܕܒܝܚܐ ܝܘܚ ܩܐ ܡܫܝܚܝܘܬܐ. ܡܢ ܬܡܐ ܐܬܐ ܠܝ ܠܣܘܪܝܐ ܚܕ ܫܒܬܐ، ܚܫ ܠܝ ܚܕܟܡܐ ܝܘܡܢ̈ܐ ܠܬܘܪܟܝ، ܕܥܪܝ. ܘܐܢܐ ܗܠܐ ܒܚܕܝܐ ܝܘܢ ܩܕ ܐܝ ܕܡܓܕ ܡܨܢ ܐܡܪܢ ܩܕ 2011 ܫܘܪܝܚ ܓܘ ܕܐܢܝ ܬܚܡܢܝܬ̈ܐ ܣܘܕܢ̈ܐ ܩܕ ܐܬܘܪ ܩܝܡܐ 2050. ܐܝܢܐ ܓܘ ܚܕ ܫܗܪܐ ܐܚܪܢܐ ܩܕ ܐܢܐ ܬܘܢܝܢ ܓܘ 2025، ܪܒܐ ܐܢܫ̈ܐ ܠܐ ܝܢܐ ܡܫܡܘܥܐ ܩܕ ܐܢ ܐܚܢܢ ܠܐ ܥܒܕܚ ܦܠܢ، ܠܐ ܥܒܕܚ ܦܠܢ، ܠܐ ܥܒܕܚ ܦܠܢ، ܐܚܢܢ ܗܪ ܠܐ ܡܛܚ ܠ2050. ܓܘ ܫܪܝܬܐ ܡܪܢ ܓܘ 2025 ܝܡܝ ܒܡܝܬܐ ܘܐܚܘܢܝ ܒܬܠܩ. ܚܪܬܐ ܕܫܗܪܐ ܒܐܡܪܢ، ܐܢ ܐܚܢܢ ܠܐ ܡܒܪܚ ܚܝܠܐ ܩܕ ܦܨܚ، ܡܨܚ ܦܝܫܚ ܘܟܘܬܫܐ ܥܒܕܚ ܩܕ ܡܡܛܚ ܓܢܢ ܠ2050 ܩܕ ܩܝܡܚ، ܡܥܢܝܐ ܐܚܢܢ already ܡܝܬܚ، ܦܪܩܚ. ܘܗܘ ܚܝܠܐ ܡܬܘܝܢ ܒܚܕ ܦܨܠܐ ܩܕ ܝܠܗ ܚܝܠܐ ܕܬܚܡܢܬܐ، ܚܝܠܐ ܕܗܝܡܢܘܬܐ، ܚܝܠܐ ܕܙܘܙܐ، ܟܣܦܐ، ܚܝܠܐ ܕܚܘܛܪܐ، ܩܛܝܥܐ. ܦܐ ܐܢܝ ܚܝܠܐ ܓܪܓ ܡܒܪܚ ܠܗܘܢ، ܘܠܐ ܠܐ ܡܥܢܝܐ ܐܚܢܢ ܓܘ 2025 ܐܗܘܠܬܢ ܪܒܐ ܓܘ ܩܝܡܢܕܝܢܘܣ ܝܠܗ. ܐܢܐ ܒܚܙܝܐ ܝܘܢ ܐܬܘܪ̈ܝܐ ܩܕ ܡܦܠܘܚܐ ܝܢܐ ܐܢܝ ܓܡܥܝܬ̈ܐ ܡܐܟ ܐܣܦܪܝܢ. ܠܐܟܐ ܓܫܘܩܢ ܗܕܟܐ ܒܚܙܝܐ ܝܘܢ ܩܕ ܥܠܝܡܘܬܐ ܠܝܬܢ. ܐܢ ܥܠܝܡܘܬܐ ܠܝܬܢ ܘܠܐ ܡܨܚ ܐܗܐ ܝܘܩܪܐ ܕܐܝܬܢ ܥܠ ܩܕܠܢ ܩܕ ܝܗܒܚ ܠܗ ܩܐ ܥܠܝܡܘܬܐ ܘܦܬܚܚ ܐܘܪܚܐ ܩܬܗ ܩܕ ܐܙܠ ܠܩܕܡܐ، ܡܢܫܝܡܘܢ. ܐܝܟܐ ܕܐܙܠܢ ܗܡܙܡܢ ܒܥܠܝܡܘܬܐ. ܬܦܩ ܠܝ ܒܥܠܝܡܘܬܐ ܕܐܝܪܢ، ܪܒܐ ܚܕܐ ܠܝ ܩܕ ܟܠܗ ܝܢܐ ܩܪܝܐ، ܟܠܗ ܒܝܬ ܨܘܒܐ ܦܪܝܩܐ ܝܗܘܐ. ܐܝܬ ܠܗܘܢ ܥܠܝܡܘܬܐ ܕܚܘܝܕܐ ܬܒܝܠܝܐ، ܝܥܢܝ ܚܕܟܡܐ ܡܢܕܝܢ̈ܐ ܡܥܓܒܢ̈ܐ ܥܒܕܐ ܝܗܘܐ. ܬܡܐ ܬܦܩ ܠܝ ܒܥܠܝܡܘܬܐ ܕܐܘܣܬܪܠܝܐ، ܘܡܢܕܪܫ ܝܘܚ ܗܘܐ ܓܘ ܐܘܣܬܪܠܝܐ ܚܙܝܚ ܥܠܝܡܘܬܐ ܕܐܘܣܬܪܠܝܐ ܡܘ ܥܒܕܐ ܝܠܗ. ܬܡܐ ܬܦܝܩܚ ܒܥܠܝܡܘܬܐ ܕܐܡܪܝܟܐ، ܘܬܦܝܩܢ ܓܘ ܕܐܢܝ ܬܠܬܐ ܓܘܕ̈ܐ ܕܥܠܝܡܘܬܐ، ܘܕܪܝܫܚ ܥܠܝܡܘܬܐ ܕܐܟܝ ܡܨܝܐ ܐܬܝܐ ܠܐܪܥܐ، ܘܩܛܥ ܠܗܘܢ ܩܕ ܓܘ ܐܫܬܐ ܝܪ̈ܚܐ ܐܚܢܢ ܒܬ ܥܒܕܚ ܚܕ website ܠܓܢܢ، ܓܘ ܬܪܝ ܫܢ̈ܐ ܒܚܝܕܚ ܥܠܝܡܘܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܟܠܗ ܡܘܝܕܠܐ ܓܘ ܟܠܗ ܕܘܢܝܐ، ܘܓܘ ܚܡܫܐ ܫܢ̈ܐ ܥܠܝܡܘܬܐ ܕܕܘܢܝܐ ܕܬܒܝܠ ܟܠܗ ܒܬ ܦܝܫܐ ܚܘܝܕܬܐ ܘܒܬ ܗܘܐ ܚܕ ܩܢܛܪܘܢ ܩܐ ܥܠܝܡܘܬܐ ܩܐ ܓܢܗ ܦܪܝܫܬܐ ܡܢ ܓܒ̈ܐ ܫܘܬܐܣ̈ܐ ܛܘܟܣ̈ܐ. ܗܝ ܥܕܢܐ ܡܨܚ ܐܡܪܚ ܩܕ ܐܝܬܠܢ ܒܗܪܐ. ܘܐܢܝ ܥܠܝܡ̈ܐ ܥܠܝܡܬ̈ܐ ܦܘܠܚܢܐ ܝܢܐ ܪܒܐ ܚܪܒܐ. ܐܝܢܐ ܒܥܝ ܠܗܘܢ ܚܕܟܡܐ ܐܢܫ̈ܐ ܩܕ ܚܙܝ ܠܗܘܢ ܪܡܙܐ، ܩܕ ܠܒܠ ܠܗܘܢ ܠܩܕܡܐ ܘܡܚܙܝ ܠܗܘܢ ܐܘܪܚܐ ܘܝܗܒܠ ܠܗܘܢ ܢܨܝܚܬܐ. ܐܝܢܐ ܓܘ ܪܒܐ ܡܢ ܕܘܟܢ̈ܢ ܒܚܙܝܐ ܝܘܚ ܩܕ ܐܚܢܢ ܒܟܠܝܐ ܝܘܚ ܩܕܡܝܗܝ، ܠܐ ܝܘܚ ܒܫܒܩܐ ܥܒܪܝ ܓܘ ܓܓܠܐ ܐܘܡܬܢܝܐ، ܗܪ ܒܥܝܚ ܦܝܫܚ ܐܚܢܢ. ܬܘܪܟܝܐ ܚܘܟܡܐ ܕܐܢܩܪܐ ܐܬܐ ܠܗ ܐܡܝܪܗ ܩܐ ܟܠܗ ܩܠܝܠܘܬ̈ܐ ܕܒܚܝܐ ܝܢܐ ܓܘ ܐܬܪܐ ܕܬܘܪܟܝܐ، ܐܪ̈ܡܢܝܐ، ܝܗܘܕܝ̈ܐ، ܣܘܪ̈ܝܝܐ، ܟܠܗ، ܝܘܢܝ̈ܐ، ܩܕ ܬܝܡܘܢ ܐܚܢܢ ܒܬ ܥܒܕܚ ܚܕ ܩܢܘܢܐ ܚܕܬܐ ܩܐ ܐܬܪܐ، ܒܥܝܚ ܡܬܝܬܘܢ ܡܛܠܒܘܟܘܢ. ܗܘ ܡܦܠܘܚܐ ܝܠܗ ܦܘܠܝܛܝܩܝ ܐܪܕܘܓܢ، ܣܒܒ ܒܥܐ ܡܚܙܐ ܩܕ ܐܝܬܢ ܡܫܝܚܝ̈ܐ، ܘܐܢܝ ܡܣܘܡܐ ܝܢܐ ܒܠܐ ܥܠ ܡܫܝܚܝ̈ܐ ܓܘ ܬܘܪܟܝ، ܘܒܬ ܡܥܒܪܝ ܓܘ دستور ܡܢܕܝܢ̈ܐ ܕܐܢܝ ܡܘܚܫܚܐ ܝܢܐ. ܐܝܢܐ ܡܢ ܕܗܘ ܓܒܐ ܐܚܪܢܐ ܗܡܙܘܡܐ ܝܠܗ ܗܘ ܚܒܪܐ ܐܚܪܢܐ ܙܐ، ܐܝܡܢ ܕܦܪܢܣܐ ܐܬܐ ܠܗ ܐܡܝܪܗ ܗܘ ܕܠܐ ܗܡܢ ܒܣܝܦܐ ܕܐܪ̈ܡܢܝܐ، ܡܥܢܝܐ ܝܠܗ ܩܛܘܠܐ، ܗܝ ܥܕܢܐ ܫܘܕܢ ܠܗܘܢ. So ܬܪܝ ܚܒܪ̈ܢܐ ܬܢܘܝܐ ܝܠܗ. ܡܦܠܘܚܐ ܝܠܗ ܚܕܐ ܕܘܟܬܐ ܦܠܛܝܩ ܩܕ ܥܒܪ European Union، ܗܝ ܕܘܟܬܐ ܐܚܪܬܐ ܠܐ ܡܘܕܐ. ܠܐ ܡܘܕܐ، ܠܐ ܒܩܛܠܐ ܕܐܪ̈ܡܢܝܐ، ܠܐ ܒܩܛܠܐ ܕܝܘܢܝ̈ܐ، ܠܐ ܒܩܛܠܐ ܕܐܬܘܪ̈ܝܐ. ܐܝܡܢ ܒܬ ܡܘܕܐ ܬܘܪܟܝܐ؟ ܬܘܪܟܝܐ ܒܬ ܡܘܕܐ ܐܝܡܢ ܕܐܬܘܪ̈ܝܐ، ܐܪ̈ܡܢܝܐ، ܝܘܢܝ̈ܐ ܗܘܝ ܚܕ ܐܝܕܐ، ܗܘܝ ܠܗܘܢ ܠܒܝ ܓܘ ܟܠܗ ܕܘܢܝܐ. ܓܘ ܡܬܚܐ ܕ10 ܫܢ̈ܐ ܩܘܪܒܐ ܕ100 ܐܬܪ̈ܘܬܐ ܡܘܕܝ ܒgenocide، ܩܛܘܠ ܥܡܐ ܕܬܘܪܟܝܐ ܥܒܕ ܠܗ. ܗܝ ܥܕܢܐ ܒܬ ܡܘܕܝ، ܣܒܒ ܗܘ ܡܢܕܝ ܕܒܥܝܢ ܬܢܢ ܩܬܘܟܘܢ، ܕܐܢܝ ܝܘܡܢ̈ܐ ܠܝܬ ܠܘܟ ܚܝܠܐ ܗܝܟ ܡܢܕܝ ܝܘܬ. ܝܢ ܒܬ ܗܘܐ ܚܝܠܐ ܕܟܣܦܐ، ܝܢ ܚܝܠܐ ܕܦܘܠܝܛܝܩܝ، ܝܢ ܚܝܠܐ ܕܠܒܝ، ܝܢ ܚܝܠܐ ܕܙܘܙܐ، ܝܢ ܚܝܠܐ ܕܡܘܚܐ، ܝܢ ܚܝܠܐ ܕܬܚܡܢܬܐ، ܝܢ ܚܝܠܐ ܕܝܘܠܦܢܐ، ܝܢ ܚܝܠܐ ܕܚܕܟܡܐ ܥܕܢܬ̈ܐ ܚܝܠܐ ܕܩܛܝܥܐ. ܦܠܝܬ ܠܘܟ ܚܝܠܐ، ܗܝܟ ܡܢܕܝ ܝܘܬ. ܒܘܩܪܝ ܝܠܗ ܡܘ ܐܝܬܠܢ؟ ܡܢܕܪܫ aspirin. ܐܢܐ ܝܘܢ ܡܪܥܢܐ ܕcancer، ܒܪܚܫܢ City of Hope. ܐܢ ܝܗܒܝ aspirin ܩܬܝ ܚܕ ܬܪܝ ܝܪ̈ܚܐ، ܐܢܐ ܒܬܪ ܬܪܝ ܝܪ̈ܚܐ ܒܬ ܐܙܠܢ ܒܝܗ. ܐܝܢܐ ܗܘܢܐ ܐܢܫܘܢ̈ܐ ܓܪܘܒܐ ܝܢܐ ܟܠܗ ܕܪܡܢܢ̈ܐ ܐܚܪ̈ܢܐ، ܩܐ ܒܘܬ ܗܕܟ ܐܢܐ ܒܚܝܐ ܝܘܢ. ܐܦܢ ܕܐܢܐ ܒܡܪܢ، ܠܐ ܐܙܠܢ ܗܝܟ ܕܘܟܬܐ ܗܠ 2050 ܗܠ ܕܩܝܡܐ ܐܬܘܪ. ܓܘ ܥܝܪܩ ܚܕ ܣܝܦܐ ܐܚܪܢܐ ܐܬܝܐ ܝܠܗ ܥܠܢ ܡܢ 2003. ܐܝܡܢ ܓܘܪܓ ܒܘܫ ܐܡܝܪܐ ܝܠܗ ܚܘܫ ܐܬܘܪ̈ܝܐ، ܒܘܩܪܐ ܝܠܗ ܡܢܗ ܡܝܩܪܐ ܕܘܝܕܘܦ، ܐܢ ܕܝܠܗ ܗܕܡܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܓܘܪܓܝܐ، Mister President، ܝܥܢܝ ܡܘ ܡܨܬ ܥܒܕܬ ܩܐ ܐܬܘܪ̈ܝܐ ܕܝܢ؟ ܐܡܝܪܗ ܚܘܫ ܐܬܘܪ̈ܝܐ ܐܙܠܝ ܩܕܡܬܐ ܫܚܠܦܝ ܗܘܢܝܗܝ ܡܘܚܝܗܝ، ܒܩܪܝ ܥܠ ܓܢܝܗܝ، ܒܬܪ ܕܝܗ ܐܬܝ ܟܣܠܢ ܩܕ ܡܨܚ ܥܒܕܚ ܠܗܘܢ ܚܕ ܡܢܕܝ. ܣܒܒ ܡܢ ܩܕܡ ܕܥܒܪܝ ܘܡܢܦܠܝ ܨܕܡ، ܡܘܕܟܪܗ ܐܬܘܪ̈ܝܐ، ܬܘܪܟܡܢ، ܩܘܪܕܝܐ ܘܥܪܒܝܐ. ܒܬܪ ܚܕܟܐ ܐܬܘܪ̈ܝܐ ܐܘܦ ܚܕ ܠܐ ܝܠܗ ܒܫܡܥܐ. ܣܒܒ ܣܪܗܓܐ ܡܘܕܢܝ ܚܝܫܐ ܝܢܐ ܠState Department، ܐܚܢܢ ܠܐ ܝܘܚ ܐܬܘܪ̈ܝܐ. ܐܢ ܐܚܪ̈ܢܐ ܡܢ Europe ܩܪܝܐ ܝܢܐ، ܫܘܕܪܐ ܝܢܐ fax، ܠܐ ܝܘܚ ܐܬܘܪ̈ܝܐ. ܡܐܟ ܕܗܝ ܩܨܬ ܕ1919. So ܐܢܫܘܢܐ ܐܡܝܪܗ ܗܢ ܐܢܝ ܠܐ ܝܢܐ، ܗܠܐ ܠܐ ܝܢܐ ܡܨܝܐ ܚܝܕܝ ܘܒܚܕ ܠܫܢܐ ܗܡܙܡܝ، ܐܢܐ ܡܘ ܡܨܢ ܥܒܕܢ ܩܬܝܗܝ؟ ܩܡ ܠܗ ܫܒܘܩ ܠܗ ܩܬܢ. ܫܒܘܩ ܠܗ ܩܬܢ ܡܘ ܒܪܐ ܠܗ؟ ܚܕ ܣܝܦܐ ܐܚܪܢܐ ܒܪܐ ܠܗ ܓܘ ܥܝܪܩ. ܐܢ ܡܢܕܝܢ̈ܐ ܕܒܚܙܝܐ ܝܬܘܢ ܗܘܐ، ܟܠܗ ܣܒܒ ܐܚܢܢ ܠܐ ܝܘܚ ܡܘܝܕܠܐ. ܣܒܒ ܐܚܢܢ ܠܐ ܝܘܚ ܡܫܝܚܝ̈ܐ. ܡܦܚܠܬܐ ܪܒܝ ܩܫܐ. ܐܚܢܢ ܠܐ ܝܘܚ ܡܫܝܚܝ̈ܐ. ܐܢ ܗܘܚ ܗܘܐ ܡܫܝܚܝ̈ܐ ܕܘܙ، ܗܝ ܥܕܢܐ ܦܘܪܫܘܢܝܐ ܒܝܠܝ ܡܐܟ ܝܥܩܘܒܝܐ، ܘܒܝܠ ܐܢܫ̈ܐ ܕܥܘܡܪܐ ܕܡܕܢܚܐ، ܘܒܝܠ ܟܠܕܝܐ، ܠܐ، ܦܘܪܫܘܢܝܐ ܠܐ ܗܘܐ، ܟܠܢ ܝܘܚ ܡܫܝܚܝ̈ܐ. ܐܕܝܘܡ ܝܘܡܐ ܐܝܬ ܦܘܪܫܘܢܝܐ، ܘܟܠ ܚܕ ܒܓܪܫܐ ܝܠܗ ܚܒܠܐ ܟܣ ܓܢܗ، ܘܡܚܝܚ ܒܪܫܐ ܕܐܘܝܕܠܐ، ܡܥܢܝܐ ܗܘ ܡܢܕܝ ܕܐܡܝܪܗ ܡܫܝܚܐ ܐܚܢܢ ܠܐ ܝܘܚ ܥܒܕܗ. ܦܐ ܐܡܐ ܩܐ ܐܡܐ ܒܘܩܪܝ ܒܬ ܗܘܐ، ܝܘܚ ܡܫܝܚܝ̈ܐ؟ ܠܐ ܝܘܚ. ܐܢ ܗܘܚ ܗܘܐ ܡܫܝܚܝ̈ܐ ܘܗܡܙܘܡܚ ܩܕ ܐܚܢܢ ܩܐ ܡܫܝܚܐ ܘܩܐ ܗܝܡܢܘܬܐ ܕܡܫܝܚܝܘܬܐ، ܦܪܝܚ ܒܐܡܝ̈ܐ ܕܐܠܦ̈ܐ ܕܣܗܕ̈ܐ، ܬܪܝ ܬܠܝܬܝܐ ܕܐܘܡܬܢ ܚܫܬܐ ܝܠܗ. ܐܪܡܢܝ̈ܐ ܬܘܠܩܐ ܝܢܐ ܡܠܝܘܢ ܘܦܠܓܐ. ܝܘܢܝ̈ܐ 500 ܐܠܦ̈ܐ. ܠܐ ܝܘܚ ܡܨܝܐ ܩܕ ܐܚܢܢ ܗܘܚ ܐܝܩܪܐ ܡܬܚ ܥܠ ܪܘܚܐ ܕܐܢܝ ܣܗܕ̈ܐ ܩܐ ܡܫܝܚܝܘܬܐ. ܐܕܝܘܡ ܝܘܡܐ ܦܛܪܝܪܟܢ ܒܬ ܦܠܛܝ، ܟܠ ܚܕ ܒܬ ܗܡܙܡ ܒܟܝܦܐ ܕܓܢܗ، ܡܛܪܢܢ ܒܬ ܦܠܛܝ ܒܬ ܗܡܙܡܝ ܒܟܝܦܐ ܕܓܢܗ، ܩܫܢ ܗܕܟܐ، ܫܡܫܢ ܗܕܟܐ. ܒܘܩܪܝ ܐܝܐ، ܝܘܚ ܡܫܝܚܝ̈ܐ؟ ܓܘܘܒܝ ܝܠܗ ܠܐ. ܡܘ ܡܨܚ ܥܒܕܚ؟ ܝܢ ܡܘ ܓܪܓ ܥܒܕܚ؟ ܓܪܓ ܐܙܠܚ ܩܕܡܬܐ ܗܘܚ ܡܫܝܚܝ̈ܐ، ܩܕ ܪܘܚܐ ܕܡܫܝܚܐ ܒܣܝܡ ܚܝܕܐ ܠܢ، ܩܕ ܗܝ ܥܕܢܐ ܐܝܡܢ ܕܐܡܪܢ ܣܗܕܐ ܐܬܘܪܝܐ، ܠܐ ܐܬܐ ܠܝ ܚܕ ܟܠܕܝܐ ܐܡܪ، ܐܡܪܘܟ ܣܗܕܐ ܐܬܘܪܝܐ ܐܢܐ ܠܐ ܩܒܠܢ. ܗܪ ܠܐ ܐܬܐ. ܫܢܬܐ ܕܥܒܪܐ ܚܫ ܗܘܐ ܠܝ ܕܝܬܪܘܝܬ، ܚܒܪܐ ܐܬܘܪܝܐ ܠܐ ܝܢܐ ܩܒܝܠܗ. ܐܡܪܗܘܢ ܬܘܕܚ ܠܗ ܟܠܢ ܡܘܝܕܠܐ، ܘܡܓܕ ܟܠܗ ܓܒ̈ܐ ܘܫܘܬܐܣ̈ܐ ܥܒܝܕܐ ܠܗܘܢ ܡܘܝܕܠܐ. ܐܡܪܗ ܐܝܢܐ ܣܗܕܐ، ܒܬ ܐܡܪܝܬܘܢ ܐܚܟܝ ܣܗܕܐ. ܐܡܪܝ ܩܬܝ ܨܦܝܝ، ܐܢܫ̈ܐ ܓܪܓ ܝܕܥܝ ܐܘ ܣܗܕܐ ܡܘܕܝ ܝܠܗ، ܩܪܟܝܐ ܝܠܗ، ܡܢ ܐܦܪܝܩܝܐ ܝܠܗ، ܡܢ ܐܝܟܐ ܝܠܗ. ܐܡܪܗܘܢ ܬܘܕܚ ܠܗ ܡܘܝܕܠܐ، ܐܬܘܪܝܐ ܠܝܬ، ܐܚܟܝ ܣܗܕܐ. ܦܐ ܡܣܠܐ ܝܠܗ ܡܢܕܪܫ ܟܣܠܢ. ܕܐܟܝ ܒܬ ܦܪܩܚ ܡܢ ܕܗܘ ܡܢܕܝ؟ ܩܕܡܬܐ ܗܘܚ ܡܫܝܚܝ̈ܐ، ܡܚܒܚ ܚܕ ܠܕܗܘ ܐܚܪܢܐ ܒܡܫܝܚܝܘܬܐ، ܘܥܒܕܚ ܡܢܕܝܢ̈ܐ ܕܡܫܝܚܐ ܐܡܝܪܐ ܝܠܗ، ܘܗܝܪܚ ܐܘܝܕܠܐ، ܗܝ ܥܕܢܐ ܡܨܚ ܗܘܚ ܐܬܘܪ̈ܝܐ. ܣܒܒ automatically ܗܘ ܡܫܝܚܝܐ ܩܬܘܠܝܩܝܐ ܐܢ ܩܒܠ ܝܥܩܘܒܝܐ، ܝܥܩܘܒܝܐ ܩܒܠ ܥܘܡܪܐ ܕܡܕܢܚܐ، ܘܥܘܡܪܐ ܕܡܕܢܚܐ ܩܒܠ ܣܘܪܝܝܐ ܩܬܘܠܝܩܝܐ ܘܐܪܬܘܕܘܟܣܝܐ، ܐܗܐ ܝܠܗ ܡܠܬ ܟܠܗ ܓܡܝܠܐ ܠܐܘܝܕܠܐ. ܐܝܢܐ ܐܗܘܠ ܠܐ ܝܠܗ ܗܕܟܐ ܗܕܝܐ. ܦܐ ܡܣܠܐ ܝܠܗ ܪܒܐ ܚܪܒܐ. ܫܢܬܐ ܕܥܒܪܐ ܒܢܝ ܠܗܘܢ ܥܘܡܪ̈ܢܐ ܒ25 ܡܠܝܘܢ̈ܐ ܕܘܠܪ̈ܐ ܓܘ ܝܘܪܘܦ، ܐܡܪܝܟܐ، ܐܘܣܬܪܠܝܐ. ܗܝܟ ܚܕ ܕܢܐ ܡܢ ܕܐܢܝ ܡܫܝܚܝ̈ܐ ܐܬܐ ܠܗ ܐܡܝܪܗ ܐܚܢܢ ܒܬ ܫܩܠܚ 1 ܡܠܝܘܢ ܕܘܠܪ̈ܐ ܡܬܚ ܓܘ ܚܕ fund ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܕܗܡܙܘܡܐ ܗܘܐ ܐܠܝܗܝ ܡܝܩܪܐ ܢܘܪܟ؟ ܠܐ. ܗܡܫܐ ܒܚܙܝܐ ܝܘܚ ܡܢܕܝܢ̈ܐ ܐܘܡܬܢܝ̈ܐ، ܦܠܢ ܦܪܝ ܠܗ 5000، ܦܠܢ ܦܪܝ ܠܗ 2000، ܦܠܢ ܦܪܝ ܠܗ 1000. ܩܐ ܥܘܡܪ̈ܢܐ 100000، 50000، 20000. ܨܦܝܝ، ܐܝܟܐ ܝܠܗ ܡܫܝܚܝܘܬܐ ܕܝܗܝ ܩܕ ܐܢܫ̈ܐ ܕܝܢ ܓܘ ܟܠܗ ܕܐܢܝ ܐܬܪ̈ܘܬܐ ܒܘܪܒܙܐ، ܘܪܒܐ ܐܢܫ̈ܐ ܙܐ ܗܘܡܙܡܐ ܝܢܐ ܩܕ ܐܢܫ̈ܐ ܕܝܢ ܓܘ ܐܘܪܕܘܢ ܕܐܟܝ ܝܗܒܝ ܗܘܘ عرض ܕܝܗܝ ܩܕ ܡܨܝ ܗܘܘ ܚܝܝ ܗܘܘ. ܒܢܬܢ ܙܒܢܝ ܗܘܘ ܓܢܝܗܝ ܩܕ ܡܨܝ ܚܝܝ. ܒܚܙܝܐ ܝܘܢ ܠܐ ܝܠܗ ܦܠܝܛܐ ܚܕ ܩܠܐ ܡܢ ܕܐܢܝ ܒܢܝܢ̈ܐ ܕܥܘܡܪ̈ܢܐ. ܗܕܝܐ ܐܢ ܡܫܝܚܐ ܩܪܒܘܢܐ ܝܠܗ ܠܕܐܢܝ ܥܘܡܪ̈ܢܐ ܕܒܢܝܐ ܝܢܐ ܒܕܗܘ ܦܨܠܐ، ܗܝ ܥܕܢܐ ܡܫܝܚܐ ܠܐ ܝܠܗ ܡܫܝܚܐ. ܐܝܬܠܢ ܟܬܪ̈ܐ ܪܒܐ. ܐܣܦܪܝܢ ܠܐ ܥܒܕܐ ܠܢ ܚܕ ܡܢܕܝ. ܐܚܢܢ ܝܢ ܒܬ ܝܗܒܚ ܟܠ ܡܢܕܝ ܕܐܝܬܠܢ ܩܐ ܕܗܝ ܬܚܡܢܬܐ ܐܘܡܬܢܝܬܐ ܐܬܘܪܝܬܐ ܫܪܝܪܬܐ، ܝܢ ܥܙܝܙܝ 2025 ܗܪ ܚܕܟܡܐ ܡܢܢ ܒܬ ܦܝܫܝ ܒܬܟܪܝ ܐܢܝ ܚܒܪ̈ܢܐ. ܣܝܦܘ Center ܓܪܘܒܐ ܝܠܗ ܩܕ ܐܬܐ ܚܝܕ ܐܗܐ ܐܘܡܬܐ ܒܐܘܪܚܐ ܕܣܝܦܘ، ܣܒܒ ܣܝܦܘ، ܐܝܡܢ ܡܘܦܠܚ ܠܗܘܢ ܣܝܦܘ ܥܠ ܩܕܠܢ، ܠܐ ܝܢܐ ܐܬܝܐ ܒܘܩܪ̈ܐ ܟܠܕܝ̈ܐ، ܐܬܘܪ̈ܝܐ، ܣܘܪܝܝܐ، ܡܘܕܝ ܝܘܬ، ܠܐ ܝܢܐ ܒܘܩܪ̈ܐ. ܩܛܝܠܗ ܝܢܐ، ܣܒܒ ܝܠܗ ܡܫܝܚܝܐ. Okay، ܐܢ ܗܕܟܐ ܗܘܐ ܠܗ ܡܣܠܐ، ܩܡܘ ܠܐ ܐܬܚ ܐܡܪܚ okay، ܡܢܕܝܢ̈ܐ ܕܥܒܪܝ ܓܘ equation ܗܪ ܒܬ ܗܘܝ، ܝܢ ܒܬ ܗܘܝ equal ܩܐ ܕܗܘ ܡܢܕܝ ܕܦܠܛܐ ܝܢܐ ܓܘ equation. ܝܥܢܝ equation ܝܠܗ ܡܢܕܝܢ̈ܐ ܕܡܬܘܝܐ ܠܐܟܐ، ܡܪܐ equal ܡܢܕܝܢ̈ܐ ܕܦܠܛܐ ܝܢܐ. So ܐܢ ܣܝܦܗ ܚܘܝܕܐ ܝܠܗ ܩܬܢ، ܡܚܝܐ ܝܠܗ ܪܫܐ ܕܟܠܢ ܡܐܟ ܡܫܝܚܝ̈ܐ، ܩܡܘ ܠܐ ܐܬܚ ܦܓܠܬܐ ܡܦܠܚܚ ܣܝܦܗ ܩܕ ܚܝܕ ܩܐ ܟܠܢ؟ ܣܒܒ ܓܒܢ ܘܫܘܬܐܣܢ ܘܛܘܟܣܢ ܠܐ ܝܢܐ ܚܝܘܕܐ. ܐܢܝ 70 ܫܢ̈ܐ ܦܠܫܐ ܚܪܝܫ ܫܡܐ. ܥܘܡܪ̈ܢܢ ܒܚܝܐ ܝܢܐ ܒܪܫܐ ܕܐܘܝܕܠܐ. Missionaries ܐܬܝܐ ܝܢܐ، ܥܒܝܕܐ ܝܢܐ ܡܢ ܡܫܝܚܝܐ ܚܕ ܡܫܝܚܝܐ ܐܚܪܢܐ. ܚܫܒ ܠܗܘܢ ܩܕ ܐܘܐ ܒܬ ܐܙܠ ܡܠܟܘܬܐ ܕܫܡܝܐ، ܐܝܢܐ ܐܘܐ ܠܐ ܐܙܠ. ܗܘ ܢܣܛܘܪܢܝܐ ܥܒܝܕܘ ܝܢܐ ܩܬܘܠܝܩܝܐ، ܐܘܐ ܒܬ ܐܙܠ ܡܠܟܘܬܐ، ܐܘܐ ܠܐ ܐܙܠ. ܗܘ ܝܥܩܘܒܝܐ ܥܒܝܕܘ ܝܢܐ ܣܘܪܝܝܐ ܩܬܘܠܝܩܝܐ، ܐܘܐ ܒܬ ܐܙܠ، ܐܘܐ ܠܐ ܐܙܠ. ܡܫܝܚܐ ܕܝܠܗ ܥܠܘܠ، ܠܐ ܝܠܗ ܒܚܙܝܐ ܐܢܝ ܡܢܕܝܢ̈ܐ ܗܘܝܐ ܝܢܐ؟ ܠܐ ܡܨܐ ܙܪܙ ܠܗܘܢ؟ ܐܡܝܪܐ ܠܝ ܕܘܟܢ̈ܐ ܐܚܪ̈ܢܐ. ܡܫܝܚܐ ܗܘܡܙܡ ܠܗ ܒܠܫܢܢ، ܠܐ ܡܨܐ ܡܚܐ ܐܘܐ ܠܫܢܐ ܡܢ ܐܒܝܕܘܬܐ، ܡܢ ܡܘܬܐ، ܡܢ ܬܠܩܬܐ؟ ܡܨܐ. ܠܐ ܝܠܗ؟ ܐܝܢܐ ܟܠ ܒܩܪܝܐ ܝܘܢ ܩܬܗ ܬܠܝܦܘܢ، ܟܠ ܒܩܪܝܐ ܝܘܢ ܩܬܗ ܬܠܝܦܘܢ، ܗܪ ܓܘܘܒ ܠܝܬ. ܐܚܢܢ ܒܚܝܐ ܝܘܚ ܓܘ ܚܕܟܡܐ ܚܘܠܡ̈ܐ ܩܕ ܩܐ ܓܢܢ ܬܪܬܐ ܕܝܢ، ܝܢ conscience ܕܝܢ ܡܢܝܘܚܘܚ. ܠܐ ܝܠܗ ܗܕܟܐ. ܐܢ ܐܚܢܢ ܝܘܚ ܚܕܐ ܐܘܡܬܐ ܩܕ ܒܥܝܐ ܚܐܪܘܬܐ ܘܩܕ ܐܪܥܗ ܦܝܫܬܐ ܝܠܗ ܟܦܝܫܬܐ، occupied Assyria، ܗܝ ܥܕܢܐ ܒܬ ܥܒܕܐ ܚܕ ܡܢܕܝ ܐܚܪܢܐ، ܠܐ ܒܕܗܘ ܦܨܠܐ ܕܗܕܝܐ ܥܒܕܘ ܝܢܐ. ܣܒܒ ܟܡܐ ܕܥܒܕܐ ܒܕܐܗܐ ܦܨܠܐ، ܗܝܟ ܕܘܟܬܐ ܠܐ ܡܛܝ. ܦܐ ܩܛܥܚ ܠܗ ܗܝܒܝ. ܡܪܢ ܢܝܢܘܣ ܗܡܫܐ ܗܡܙܘܡܐ ܝܠܗ positive. ܦܚܠܬܐ ܐܢ ܐܕܝܘܡ ܗܡܙܘܡܢ negative ܒܐܘܪܚܐ ܕpositive. ܐܗܐ ܝܠܗ ܕܘܙܘܬܐ. ܐܗܐ ܝܠܗ ܫܪܪܐ. ܣܝܦܘ ܡܣܟܢܐ ܐܬܐ ܠܗ، ܓܘܪܒ ܠܗ ܚܕ ܒܢܘܫܗ، ܚܕܟܡܐ ܐܢܫ̈ܐ ܡܘܬܝ ܠܗ ܚܕܪ̈ܘܢܗ، ܡܨܝ ܠܗܘܢ parliament ܕSweden ܡܘܕܐ ܒܣܝܦܘ ܕܐܬܘܪ̈ܝܐ 1914، 1918. ܐܢܝ ܬܪܝ ܫܢ̈ܐ ܚܝܫܐ ܝܢܐ، ܡܘܬܝ ܠܢ ܩܕ ܓܘ 10 ܫܢ̈ܐ 10 ܐܬܪ̈ܘܬܐ ܐܚܪ̈ܢܐ ܡܨܚ ܡܘܕܝ. ܗܝ ܥܕܢܐ ܐܢ ܡܘܕܝ ܠܗܘܢ ܒܝܢ ܩܕ ܐܚܢܢ ܝܘܚ ܫܟܝܚ̈ܐ ܝܢ ܐܝܬܠܢ ܐܝܬܘܬܐ، ܗܝ ܥܕܢܐ ܡܨܚ ܐܙܠܚ United Nation ܐܡܪܚ ܝܒܐ ܐܚܢܢ ܝܘܚ، ܚܩܘܝܬܢ ܦܝܫܐ ܝܢܐ ܣܠܝܒܐ، ܡܝܡܘܢ ܩܨܬ ܕܝܢ ܠdebate. ܣܒܒ 1919 ܝܗܘܐ ܓܘ League of Nation. ܣܝܦܘ ܦܠܝܚܐ ܝܠܗ ܥܠ ܐܘܣܬܪܠܝܐ ܩܕ ܗܕܝܐ ܐܕܝܘܡ ܐܪ̈ܡܢܝܐ ܘܐܬܘܪ̈ܝܐ ܘܝܘܢܝ̈ܐ ܦܠܚܢܐ ܝܢܐ ܐܝܕܐ ܒܐܝܕܐ. ܦܠܝܚܐ ܝܠܗ ܓܘ ܝܘܪܘܦ، ܦܠܚܢܐ ܝܢܐ ܡܘܝܕܠܐ. ܐܝܢܐ ܓܘ ܐܡܪܝܟܐ ܠܐ ܡܨܝ ܠܢ ܦܠܚܝ ܡܢܢ، ܝܢ ܦܠܚܚ ܡܢܗ. ܦܐ ܒܥܝ ܠܢ ܪܒܐ. ܣܝܦܘ ܐܕܝܘܡ ܬܚܡܘܢܐ ܝܠܗ ܩܕ ܚܕ international conference ܥܒܕ ܓܘ ܡܬܚܐ ܕܚܕ ܫܢܬܐ ܝܢ ܬܪܝ ܫܢ̈ܐ، ܡܝܬܐ ܟܠܗ ܐܢܝ ܐܢܫ̈ܐ ܕܝܢܐ، ܕܐܝܬܠܗܘܢ ܐܝܐ ܡܢ ܣܝܦܘ، ܐܢܫ̈ܐ ܡܚ ܗܢܝܒܠ ܬܪܐܒܣ ܘܐܝܬܠܢ ܪܒܐ ܡܢ ܕܐܢܝ PhDs ܩܕ ܦܠܚܢܐ ܝܢܐ ܥܠ ܩܨܬ ܕܣܝܦܘ. ܡܝܬܐ ܐܢܝ ܐܢܫ̈ܐ ܕܗܡܫܐ ܗܘܝܐ ܝܢܐ ܚܕܪ̈ܘܢܐ ܕܣܝܦܘ. ܘܥܒܕܝ ܚܕ conference ܩܐ ܬܪܝ ܝܘܡܢ̈ܐ، ܩܕ ܐܚܢܢ ܡܢ ܗܕܝܐ ܠ10 ܫܢ̈ܐ ܡܘ ܒܬ ܥܒܕܚ، ܓܘ ܬܪܝ ܫܢ̈ܐ، ܚܡܫܐ ܫܢ̈ܐ، ܐܫܬܐ ܫܢ̈ܐ، 10 ܫܢ̈ܐ. ܓܪܓ ܗܘܝ ܠܢ Assyrian Research Center. ܓܪܓ ܗܘܝ ܠܢ ܣܝܦܘ Center Research. ܝܥܢܝ ܗܘܐ ܩܐ ܛܘܦܣܐ ܚܡܫܐ ܐܬܘܪ̈ܝܐ، 10 ܐܬܘܪ̈ܝܐ ܐܝܬܠܗܘܢ PhD ܒܣܝܦܘ، ܐܚܟܝ ܐܢܝ ܒܬ ܐܬܝ ܡܢܕܝܢ̈ܐ ܕܣܝܦܘ ܒܗܡܙܡܝ. ܡܝܩܪܐ ܨܒܪܝ ܐܛܡܢ ܓܪܘܒܐ ܝܠܗ ܩܕ ܚܕ PhD ܫܩܠ ܒܚܕ ܡܢܕܝ ܩܕ ܗܠ ܗܕܝܐ ܓܘ ܝܘܠܦܢܐ ܕܕܪܐ ܕ20 ܘ21، ܠܐ ܝܠܗ ܦܠܝܛܐ ܐܘܦ ܚܕ ܩܕ ܒܬ ܥܒܕ ܠܗ ܐܝ thesis. ܝܠܗ role ܕܩܘܪܕܝܐ ܓܘ ܣܝܦܘ. Role ܕܩܘܪܕܝܐ ܓܘ Assyrian genocide. ܐܘܦ ܚܕ ܠܐ ܝܠܗ ܟܬܝܒܐ ܒܕܝܗ، ܐܘܦ ܚܕ ܠܐ ܝܠܗ ܗܡܙܘܡܐ ܒܕܝܗ. ܐܚܢܢ ܒܬ ܗܡܙܡܚ ܡܣܒܒ ܐܚܢܢ ܝܘܚ ܗܘܐ ܕܒܚܬܐ. ܓܪܘܒܚ، ܐܝܢܐ ܐܢܐ ܓܪܒܝܬ̈ܐ ܠܐ ܡܝܬܝ ܗܝܟ ܕܘܟܬܐ. ܐܝܡܢ ܕܚܕ ܦܪܨܘܦܐ ܒܥܐ ܥܒܕ PhD، Clark University ܩܒܠܐ ܠܗ، ܐܝܢܐ ܐܝܐ ܐܘܡܬܐ ܐܬܘܪܝܬܐ ܓܘ ܟܠܗ ܕܘܢܝܐ ܠܐ ܡܨܐ ܬܓܒܪ 25,000 ܕܘܠܪ̈ܐ ܫܢܬܐ ܩܕ ܝܗܒܝ ܠܗ ܩܕ ܩܪܐ ܘܫܩܠ PhD ܕܝܗ. ܗܕܝܐ ܒܘܩܪܐ ܡܢܘܟܘܢ ܝܠܗ. ܗܠܐ ܐܚܬܘܟܘܢ ܬܚܡܘܢܐ ܝܬܘܢ، ܗܡܘܢܐ ܝܬܘܢ ܩܕ ܬܗܘܝ ܠܢ ܚܕ ܡܢܕܝ؟ ܥܙܝܙܝ، ܬܢܢܘܟܘܢ، state ܕܣܝܦܘ ܘܕܐܘܡܬܐ ܐܬܘܪܝܬܐ ܠܐ ܝܠܗ ܓܘ ܚܕ ܐܗܘܠ ܕܠܙܡ ܗܘܝܐ. ܐܗܘܠ ܠܐ ܝܠܗ ܨܦܝܝ. ܩܕ ܗܘܝܐ ܨܦܝܝ، ܟܠ ܚܕ ܡܢܢ ܡܢ ܓܘܝ ܒܪܐ ܐܬܘܪ ܓܘܗ، ܘܝܗܒܠ ܟܠ ܡܢܕܝ ܕܐܝܬ ܠܗ، ܘܕܪܚ ܥܠܝܡܘܬܐ ܠܐܘܪܚܐ ܩܕ ܫܩܠܐ ܐܘܐ ܝܘܩܪܐ ܡܢ ܩܕܠܢ. ܦܚܠܬܐ ܐܢ ܩܡ ܡܣܩܕܢܘܟܘܢ. ܒܗܝܒܝ ܝܘܢ ܩܕ ܫܢܬܐ ܕܐܬܝܐ ܗܡܙܡܚ ܡܢܕܝܢ̈ܐ ܒܘܫ ܨܦܝܝ، ܘܪܘܚܐ ܗܘܝܐ ܚܕܬܐ، ܘܚܝܕܚ ܒܘܫ ܨܦܝܝ. ܗܘܝܬܘܢ ܪܒܐ ܒܣܝܡ̈ܐ، ܦܚܠܬܐ ܪܒܐ ܙܐ.